ສະບາຍດີ ສະບາຍດີຈ້າພີ່ນ້ອງ ສະຫວັດດີ ສະຫວັດດີເດີພີ່ນ້ອງເດີ ສະບາຍດີຕອນເຊົ້າວັນພຸດ ຕອນຕີ 5:18 ນາທີນະຄະ ເຈີກັນທີ່ລິມແມ່ນ້ຳໂຂງພີ່ນ້ອງ ຊິພາກັນໄປຢາມມອງ ໄປໄຫຼມອງຫາປາຄືເກົ່າຈ້າ ແຕ່ມື້ນີ້ຝົນບໍ່ໄດ້ຕົກເດີຈ້າພີ່ນ້ອງ ຝົນບໍ່ໄດ້ຕົກ ຫາກເບິ່ງຊົງຄືຊິຕົກມາອີກນີ້ ເມື່ອວານນີ້ຕອນແລງກໍບໍ່ໄດ້ຕົກພີ່ນ້ອງ ຈັ່ງໃດກໍສະບາຍດີເດີພີ່ນ້ອງເດີຈ້າ ນີ້ ຕື່ນແຕ່ຕີ 4 ຄືເກົ່າລະຈ້າພີ່ນ້ອງ ຕື່ນຕີ 4 ຕຽມນັ້ນຕຽມນີ້ ເຂົ້າມາບ້ານກໍຕີ 5 ລົງມານີ້ກໍຕີ 5:10 ນາທີນະຄະ ກຳລັງອອກຈາກນີ້ກໍຕີ 5:18 ເຮົາຊິໄປຢາມເບິ່ງມອງພີ່ນ້ອງ ແລ້ວກໍຊິໄປໄຫຼມອງ ໄຫຼມອງ ຊິໄດ້ປາບໍ່ ປາກໍບໍ່ຂຶ້ນໃຫ້ໄດ້ຫຼາຍຈັກເທື່ອເນາະ ພໍຈະໄດ້ແບບຄຶກຄື້ນ ຊິໄດ້ມ່ວນ ຍາມໄຫຼມອງໃຫ້ປາຂຶ້ນໄດ້ຈັ່ງມ່ວນ ປາຍັງຄືດີດແຮງແທ້ ປານິນນ້ອຍນະ. ພາພີ່ນ້ອງຊົມບັນຍາກາດແຄມຂອງຍາມເຊົ້າຈ້າ ພີ່ນ້ອງຈ້າ ເລາະຂອງ ນີ້ລະຈ້າ ຊີວິດຊາວບ້ານລິມແມ່ນ້ຳໂຂງເນາະພີ່ນ້ອງ ຕື່ນເຊົ້າມາກໍພາກັນລົງຂອງຈັ່ງຊີ້ລະ ເຮົາກໍຢູ່ແບບຄົນບ້ານນອກເນາະ ມີຫຍັງເຮັດກໍຫາຢູ່ຫາກິນ ຫາປູຫາປາແບບນີ້ລະພີ່ນ້ອງ ບໍ່ຫາກໍບໍ່ມີກິນເດີຈ້າ ຕື່ນແຕ່ເຊົ້າລົງຂອງອອກໂຄກ ຍາມມາແລງກໍເພື່ອແລ້ວ ເພື່ອຫຍັງ ເພິ່ນນອນກໍຄ່ຳມືດປຶດຕານະຈ້າ ເພິ່ນນອນຫຼັບກໍ 2 ທຸ່ມ 3 ທຸ່ມ ຝາກເຂົ້າມາຊົມ ຝາກເຂົ້າມາເບິ່ງແດ່ເດີຈ້າພີ່ນ້ອງຈ້າ ບໍ່ເປັນຕາເບິ່ງກໍທົນເບິ່ງໃຫ້ແດ່ພີ່ນ້ອງ ພໍມີກຳລັງໃຈຖ່າຍຄລິບຕໍ່ເດີຈ້າພີ່ນ້ອງ ຝາກເຂົ້າມາເບິ່ງ ເຂົ້າມາແຍງ ເຂົ້າມາຊົມເຮົາແດ່ພີ່ນ້ອງຈ້າ ອັນໃດບໍ່ດີກໍຕິຊົມໄດ້ເດີຈ້າ ໄປຢາມມາລ້ອມ ບັນຍາກາດດີເດ້ຍາມເຊົ້າ ມາຮອດທ່າສວນເລີຍພີ່ນ້ອງ ທ່າສວນຂ້ອຍ ແປນເຕີດ ເຂົາໄຖແລ້ວລະ ມັນແດດຈົນມາປູກ ປູກບັກຖົ່ວດິນ ມື້ນີ້ຄືຊິແດດລະມື້ນີ້ ແດດແລ້ວບໍ່ກິບເຟີເປັນໂງນເປັນໂງນ ມັນຊິຕົກຢູ່ ຝົນມັນມີຊຸມື້ ຖືກປາເຄິງນະຈ້າ ວານຖືກປາຄໍ່ໃຫຍ່ ຖືກປາກົດເຫຼືອງນ້ອຍ ຖືກປາກົດເຫຼືອງນ້ອຍ ກິນແດ່ໆໆໆຢູ່ ນີ້ຄືປາກົດນະຄະ ວິທີການຫາກິນນະຄະ ຕອນເຊົ້ານະຄະ ກໍຊິພາກັນມາເລາະຢາມລ້ອມກ່ອນພີ່ນ້ອງ ເລາະໄປເລື້ອຍໆ ແລ້ວກໍຊິຮອດມອງ ກໍຊິຢາມມອງ ລຳດາງ ຢາມດາງແລ້ວ ແລ້ວກໍຈັ່ງຊິເມືອໄປໄລ່ເບິ່ງມອງໃຫຍ່ບໍ່ ເມື່ອວານນີ້ບໍ່ໄດ້ມາມອງໃຫຍ່ ບາງທີນີ້ຊະບໍ່ກ້ຽງຄັກແທ້ ຝົນຕົກຮຳມັນ ອັນນີ້ທ່າສວນນີ້ພີ່ນ້ອງ ເຮັດກະໄດລົງມານີ້ ເຮັດຫີນນີ້ນັ່ງເປັນບ່ອນນັ່ງຫຼິ້ນ ຄືຊິຄັກເນາະ ຝົນຕົກຮຳມັນ ມັນແປນລະເປັນກ້ຽງໆເດ້ ແຕ່ກ່ອນນີ້ແຕ່ປານ້ອຍລະ ເຂົາເຈົ້າຫອບເອົາມອງມາປົງລົງນີ້ ເຂົາປົດກາງພະລານຫີນ ເປືອດ ຖືກ ບໍ່ຖືກ ບໍ່ຖືກເບັດ ປາຫຍັງ ເຄິງໃຫຍ່ບໍ່ ຊະໂດ ນຶກວ່າປາເຄິງຖືກ ໂອ້ຍ ດີໃຈເບິດ ປົກກະຕິເບັດກໍຖືກປາເຄິງ ແຕ່ວ່າໝຸນເອົາປາແມ່ນຫຼຸດແລ້ວ ປີບ ມັນຕາຍເຫຣອ? ຄືຕາຍ? ເຄີຍໄດ້ ປາຊະໂດ ຫາກະເວົ້າເລື່ອງປາຊະໂດ ວ່າປາຊະໂດຖືກເບັດ ຕາຍຊ້ຳ ຮອດບໍ່ຕື່ນຊ້ຳ ຫາກະເຄີຍເຫັນປາຊະໂດ ປາ ຕັ້ງແຕ່ໃສ່ເບັດມາ ຫາກະເຫັນປາຊະໂດຖືກເບັດ ມັນກິນປາບໍ່ລະ? ອັນນີ້ເຂົາເອີ້ນປາຊະໂດ ນີ້ ປາ ມັນຄືຕາຍວະ? ໂອ້ ເສຍດາຍເດ້ ຄືຕາຍວະ. ມັນຫາຍໃຈບໍ່ໄດ້ ປານີ້ມັນຂຶ້ນມາຫາຍໃຈ. ມັນຂອງຢູ່ລຸ່ມພຸ້ນ. ປາຊະໂດຖືກເບັດ ແຕ່ເສຍດາຍແຕ່ຕາຍ. ຖືກຕາຫວານນີ້. ຄືຊິແມ່ນຖືກຕາຫວານນະ. ກາງເວັນບໍ່ໄດ້ຢາມ. ແຂນຕອນໃດນີ້ນະ ປານ້ຳເຂົ້າເຮືອນນະ. ໂອ້ ເສຍດາຍເດ້ ມັນຕາຍກ່ອນ. ປາຊະໂດຖືກເບັດ ໂພດໂພ ໂຕໃຫຍ່. ໜ້າຊິແບບວ່າຈັບຂຶ້ນມາໄດ້ດີ້ນປາບ ແລ້ວກໍຊິຄັກເນາະ. ເອີ ດີ້ນບໍ່ ໃຫ້ວ່າມັນດີ້ນ. ມັນຄືຊິແຮງ. ຖືກກາງເວັນ ແຊບ ເຮົາກໍເວົ້າປາຊະໂດ ຫຼາຍນີ້ແຫຼະ ປາຖືກມື້ວານນີ້ນະ ຖືກລອບນະ. ປາຄໍ ວ່າປາຊະໂດ ວ່າປາຊະໂດມັນຊິຫົວແຫຼມ ເບັດຫົວແຫຼມ. ພີ່ນ້ອງ ແຕ່ໃສ່ເບັດມາ ຂ້ອຍກໍເຫັນປາຊະໂດນຳແມ່ນ້ຳຂອງ. ໂຕໃຫຍ່. ເສຍດາຍເດ້ ຄັນບໍ່ຕາຍນີ້ກໍຊິຄັກ ຊິໄດ້ສົດໆ ດີ້ນຕຸບໆໆ. ປາຊະໂດນ້ຳຂອງ ເອົາໄປເຜົາ ໄປເຜົາ ຕົວບັກເລີ່ມເລີຍ. ກິນຢູ່ເດ້ ມັນບໍ່ແຊບເນາະ ເອົາໜ້າຕາໄປໂດນ. ແຂນເບັດທ່ຽງມື້ວານວ່າຊັ້ນ ຖືກປາຊະໂດໃຫຍ່ແລ້ວ ຄືຊິຖືກແຕ່ມື້ວານມັນຈັ່ງຕາຍເນາະ ເສຍດາຍເດ້. ມັນຂຶ້ນມາຫາຍໃຈເດ້ ມັນຂຶ້ນຫາຍໃຈແລ້ວມັນກໍຕາຍ. ປະມານ 4 ໂລພຸ້ນເດີນີ້. ວ້າ ຂ້ອຍຫາກກໍເຄີຍ ຂ້ອຍຫາກກໍເຄີຍໄດ້ປາຊະໂດ. ຂ້ອຍນຶກວ່າຕອນແລກນຶກວ່າຊິໄດ້ປາເຄິງໃຫຍ່ ຖືກປາຊະໂດໃຫຍ່ຊ້ຳ. ປາໃຫຍ່ອີ່ຫຼີເນາະ. ປາ ຄັນບໍ່ຕາຍເດ້ ຄືຊິດີ້ນ ອຸ້ມເອົາຂຶ້ນມາຍາກ ຄືຊິແຕກສວດ. ຫາກະຍ້ອງວ່າຝົນບໍ່ຕົກ ພີ່ນ້ອງເອີຍ ອາມອງມາໄຫຼ. ຫາກະຍ້ອງວ່າຝົນບໍ່ຕົກ ຕົກມາອີກແລ້ວຈ້າ ຕົກຄືເກົ່າຈ້າ ຕົກຊຸມື້ອີ່ຫຼີອະຫຼໍ ຕົກຕັ້ງແຕ່ມື້ແລກທີ່ຕົກມາຈົນເທົ່າມື້ນີ້ ເຂົ້າເດືອນແລ້ວກໍຕົກອີ່ຫຼີ ຕົກໄດ້ໃຈຂະໜາດ ກຳລັງໄຫຼມອງ ໄຫຼມອງບໍ່ໄດ້ມາຫຼາຍມື້ແລ້ວເດີ ມື້ນີ້ຂໍໃຫ້ມັນໝານນະຈ້າ. ຄືຊິໝານດອກ ໝານປາຊະໂດໃຫຍ່ ໂຕບັກໃຫຍ່ ເສຍດາຍແຕ່ມັນຕາຍ. ເຫັນບໍ່ພີ່ນ້ອງ ປາຄອຍໃຫຍ່ ໂຕລະ 4-5 ໂລນີ້ ໂຕລະ 3-4 ໂລນີ້ ຕົ້ມຍຳກໍບໍ່ເບິດ. ປາຄອຍໃຫຍ່ ເຫັນບໍ່ນີ້ ມັນຄືປາຄອຍໃຫຍ່ເດີຈ້າ ປາຄອນ້ຳຂອງ ປາຄໍໂຕບັກໃຫຍ່ພີ່ນ້ອງ ໃຫຍ່ແທ້ໃຫຍ່ວ່າ ກິນສາມເຮືອນກໍບໍ່ເບິດ ຄັນຊິຕົ້ມກໍໄດ້. ໂພດໂພ ປາຄໍ ໝານປາຄໍໃຫຍ່ແລ້ວ ເຮົາກໍຊິໝານປານ້ອຍເດີບັດນີ້. ແນ່ນອນວັນນີ້ປະເດີມປາໃຫຍ່ແລ້ວ ຍັງໄງກໍຕ້ອງໝານ. ນີ້ຝົນກໍມາພໍຝົນ ນ້ຳກໍສີຂຸ້ນໆ ຟ້າຄຶ້ມຝົນມາອີກແລ້ວຈ້າພີ່ນ້ອງຈ້າ ລືມມອງເລີຍ. ຕົກໄປແລ້ວລອບໜຶ່ງ ແລ້ວກໍຢຸດໄປແລ້ວ ຄຶ້ມມາອີກ. ຕາປາຖືກຢູ່ ມີແຕ່ປາຊະໂດໃຫຍ່ນີ້ແຫຼະ ໂຕບັກໃຫຍ່ບັກເປ່ງເລີຍ. ປາ ເປັນຕາປາຖືກຢູ່ ຊື່ໆຢູ່ ມາໄລ່ມອງກໍຊື່ໆຢູ່ພີ່ນ້ອງຈ້າ ໄມ່ມີອະໄລເລີຍ. ປາມັນຄືບໍ່ຂຶ້ນ ຝົນຕົກຊຸມື້ປານນີ້. ບໍ່ໄດ້ຄືປີແລ້ວເນາະ ປີແລ້ວນີ້ມ່ວນແທ້ ໄດ້ໄລ່ມອງນະພີ່ນ້ອງເອີຍ. ປີນີ້ຄືງຽບເຫງົາແທ້ເດ້. ຖອນມາຖອນ ວານນີ້ໄດ້ບໍ່ສະປາໃຫຍ່? ປານ້ອຍແທ້ດຽວ. ປາກໍບໍ່ຂຶ້ນພີ່ນ້ອງເອີຍ. ໝານປາຊະໂດໃຫຍ່ແລ້ວ ຄືບໍ່ໝານປານ້ອຍນຳນີ້. ປາຊະໂດໄປກິນຕົ້ມຍຳ ປາເນື້ອຄືຊິແໜ້ນ. ບໍ່ເຄີຍກິນປາຊະໂດຈັກເທື່ອ ຕົ້ມຍຳຫຸງເຂົ້າຈ້າວເດີ. ຖ່າຍຄລິບຕົ້ມຍຳປາຊະໂດ ໃສ່ລະປາ. ໂອ້ຍ ຖືກປາຢາງໃຫ້ຈັກປຸ້ມນີ້ເປັນໃດ? ມອງຄືຂາດ ມອງເກົ່າໄປນະ ມອງອີ່ຫຍັງ? ໄຫຼມອງ ເຂົາບໍ່ເຫັນປາສອງສາມມື້ແລ້ວຈ້າພີ່ນ້ອງ. ຖືກປາໜູ ຖືກປາຢາງຈັກປຸ້ມໃຫ້ແດ່. ມີປີນະຖືກປາໜູຫຼາຍໆນະ ມ່ວນໆ ຂາຍກໍມ່ວນ ໄປເລາະຂາຍພີ່ນ້ອງ ປາໜູ. ປີນີ້ທຳໄມໄມ່ຖືກເລີຍ? ມາປົດປາຊ່ອຍແດ່ຈ້າ ປາຫຼາຍໆ ພີ່ນ້ອງ. ມື້ນີ້ຕັ້ງບໍ່ມີປາອີ່ຫຼີເດ້. ຢູ່ບ່ອນໃດຄືເຈົ້າເຮັດມື້ວານນີ້ນະ ຄືໄປເບິ່ງເນາະ. ຮະ? ບ່ອນໃດບໍ່ ຄືເຈົ້າເຮັດມື້ວານນີ້ນະ? ເທິງໃດ ເທິງນີ້? ໄປເມື່ອຈັ່ງໄປແວະເບິ່ງ. ໄປເມື່ອຈັ່ງໄປແວະເບິ່ງພີ່ນ້ອງ. ເພາະວ່າເພິ່ນເກັບເຫັດປວກໄດ້ພໍແກງໜຶ່ງ. ເພື່ອມີໝູ່ມັນອອກອີກ ເພາະຝົນຕົກດີປານນີ້ ອອກໝູ່ນ້ອຍ ແຕ່ບໍ່ ເຂົາເຈົ້າຍັງໄດ້ໝູ່ລະ 2-3 ໂລ. ຂຶ້ນໄປເບິ່ງໃໝ່ເພື່ອມັນມີ. ຂຶ້ນໄປບັດຊີລະປາບານຂາວຈົນຜ້ານີ້ ເຮັດຈັ່ງໃດ? ອ້າວ ມື້ນີ້ຄືບໍ່ມີປາ? ທຳໄມວັນນີ້ໄມ່ມີປາເລີຍ? ໄປໄໜໝົດຄະ? ເປັນນຳຕອນແລງວານນີ້ຝົນບໍ່ຕົກບໍ່? ໄດ້ຫັ້ນເດ້ ໄດ້ປົດແລ້ວພີ່ນ້ອງ ໄດ້ປົດປາເລີຍ. ສຸດແຕ່ຫົນກາງມອງທາງດຽວຍາວເດ້. ໄຫຼບັກໄປຍ້ອນຕອນກາງຄືນເດ້. ເຂົາຍັງບໍ່ໃຫ້ລົງບໍ? ຄືບໍ່ໃຫ້ລົງຫວາ? ເມື່ອເຂົາໃຫ້ລົງແລ້ວກໍຈະໄຫຼມອງກາງຄືນ ມອງປາຍ້ອນ ພີ່ນ້ອງ. ປາຍ້ອນມັນຊິຂຶ້ນກາງຄືນ ພວກປາໜັງມັນຊິມັກຂຶ້ນກາງຄືນ ຂຶ້ນມາກິນແມລງປໍ. ພໍໄດ້ປົດຢູ່. ເປີດເມື່ອຈະຊິໄປແວະເບິ່ງເຫັດປວກນະຄະ. ຫາປາຈ້າ ພີ່ນ້ອງມາປົດປານຳກັນເດີຈ້າ. ໝາກຖົ່ວມັນອອກຄືເຂົາປູກນີ້ ເຂົາປູກແລ້ວມັນອອກເອງຫວາ? ປາເປັນປ່າຢູ່ ສ່ຳຊິກິນ. ເພາະນ້ຳມັນບໍ່ຖ້ວມດອກຊຸມື້ ພີ່ນ້ອງ ນ້ຳບໍ່ຄ່ອຍຂຶ້ນຖ້ວມຄືແຕ່ກ່ອນ. ປາກໍພໍໄດ້ປົດຢູ່ຈ້າ ນີ້. ໂອ້ ດຸແທ້ເດນີ້. ຮະ? ນີ້ກໍ ໄດ້ເອົາມາເຄິ່ງນະ. ໂພດປາຄໍ່ໃຫຍ່ເບິ່ງແດ່ນີ້ ນີ້ໄດ້ປາຄໍ່ໃຫຍ່. ໃສ່ລະປາ ພໍໄດ້ປົດຢູ່ເດ້ລະ ນີ້. ພໍໄດ້ປົດໄດ້ປາແດກຢູ່ ລວມກັບຕົວເມື່ອວານນີ້ກໍຫຼາຍ ໄດ້ປາແດກກະປຸກໜຶ່ງ. ຕອນແລງເມື່ອວານວ່າຖືກດີຕິ ກາງຄືນບໍ່ເຂົ້າ ແຕ່ວ່າເຂົາເຈົ້າວ່າຕຶກສະດຸຈຶ່ງໄດ້ດອກກາງເວັນເນາະ. ນ້ຳແລ່ນເລີຍເນາະ. ນ້ຳແລ່ນບໍ່ມີປາເດ້ ປາພັດບໍ່ຂຶ້ນ. ປາຄໍ່ໃຫຍ່ຈ້າ ວັນນີ້ໄດ້ແຕ່ປາຄໍ່ໃຫຍ່ ປານ້ອຍໄມ່ຄ່ອຍໝານເລີຍ. ຊິສຸດມອງແລ້ວພີ່ນ້ອງ ບໍ່ມີປາມື້ນີ້. ໄມ່ຄ່ອຍເຫັນມີປາເລີຍຈ້າ ມື້ນີ້ພີ່ນ້ອງຈ້າ. ປາປາກຫ້ວຍ ປາປາກຫ້ວຍ ຖືກຢູ່ເດ້ລະປາກຫ້ວຍ ປາປີນ ປາປາກຫ້ວຍ. ກໍເລີຍມາຖິ້ມເຮືອໄວ້ຢູ່ນີ້. ອັນນີ້ຄືປາກຫ້ວຍນະຈ້າ. ປົດປາປາກຫ້ວຍພີ່ນ້ອງ. ເສຍດາຍປາຊະໂດນະ ຊິໄດ້ໂຕເປັນໆເນາະ ຄືຊິດິ້ນແບບ ປ້າ ສີກໍຊິງາມພ້ອມ ສີດຳໆເລີຍແຫຼະ ດິ້ນຍາວໆ. ໃສ່ປາ ໂອ້ ມາເດີຈ້າ ພີ່ນ້ອງຈ້າ ປາກຫ້ວຍເຄາະ ຍາມນີ້ລະກັບຝົນສຸກະເຈື່ອນຈັ່ງຊີ້ ຍາມນ້ຳຂຶ້ນລະກະຂີ້ດິນກະມາຖົມ. ໄປຫາສ່ອງເບິ່ງເຫັດປວກກ່ອນເດີຈ້າ ພີ່ນ້ອງຈ້າ ເຜື່ອມີໃຫ້ເບິ່ງຈັກດອກສອງດອກ. ໂອ້ ໄປໃສກໍບໍ່ເມື່ອຍສ່ຳປີນຕາຝັ່ງຂອງເດີ ເລາະເບິດມື້ບໍ່ມ່ວນ ເມື່ອຍຕອນປີນຕາຝັ່ງຂອງນີ້ແຫຼະ. ໄປຫາສ່ອງເບິ່ງເຫັດບ່ອນບ່າວປີຊາໄດ້ເມື່ອວານນີ້ ເຈົ້າກໍມີໃຫ້ເກັບຈັກດອກສອງດອກຢູ່ບໍ່ຈ້າ? ປ້າ ມາເລາະເບິ່ງເຫັດຈ້າ ຢ່າຟ້າວເກັບເດີ. ອີ ຄືດອກງາມແທ້ ມັນຄືອອກໜ້ອຍແທ້ວະ ໂພນບັກໃຫຍ່ໜຶ່ງເນາະ. ປີບ ພໍ້ເຫັດປວກອີກແລ້ວ ຄືມາງາມແທ້ເດ້ພີ່ນ້ອງເອີຍ. ອິວ ໜ້ອຍກໍຊ່າງມັນ ແຕ່ມັນງາມ. ວ່າໄດ້ 10 ກວ່າດອກ ມັນບໍ່ທັນໄດ້ອອກລາກໂພນ ເປັນຕາອອກງ່າຍ. ອີ ຈະຟ້າວເກັບຊິຖ່າຍຮູບ ມັນຄືງາມແທ້ ຄືເປັນຕາແພງແທ້. ຫ້ອຍເຂົາເຄຍເບິ່ງ ມັນເຄີຍອອກ ດອກໃຫຍ່ອີ່ຫຼີເນາະ. ປີບ ມາເບິ່ງເຫັດປວກຈ້າ ເຕັມໂພນ ຄືບໍ່ຊີ້ສະລາບ ຄືເຂົາຖ່າຍຮູບໃຫ້ແດ່ຈັກບາດ. ວ່າເຂົາເຈົ້າຖ່າຍຮູບລົງໃນເພຈນະ ຄືວ່າໂພນແບບນີ້ ເປັນແປນແບບນີ້ແຫຼະ. ມັນຫາກະພົ້ນ ເຈົ້າມື້ອື່ນຊິອອກບໍ່ຈັກ. ເຮົາວ່າມັນຕ້ອງເອົາ ມັນຕ້ອງອອກຫຼາຍນີ້ນະ. ເຫັດປວກ ເຫັດປວກດອກໃຫຍ່ ນີ້ແຫຼະ. ປີບ ເກັບເຫັດ ເກັບເຫັດ ບໍ່ໄດ້ເອົາຫຍັງມາ. ຄົນດວງດີມາຂີ່ກະພໍ້ເຫັດ. ວານຂຶ້ນມາບາງທີມັນຈະເຫັດ ຄືເອົາບາງຫີນໄປພໍ້ເຫັດ ມັນຍັງຊິອອກຢູ່ເດ້ລະ ເຊື່ອບໍ່ດິນ ເຫັດນະ ດິນມັນປຸໆຢູ່ ນະ ຍັງຊິອອກຢູ່ນີ້ ມາເຈາະໂລດມື້ອື່ນມື້ຮືນີ້ນະ ເພາະມັນ ດິນກົກໂກ ປ້າ ເດີ່ນບັກກວ້າງໜຶ່ງ ຈັກວ່າຊິອອກທົ່ວທີ່ເບິດຈັ່ງນີ້ນະ. ເຫັດປວກເດີຈ້ານີ້ ງາມ ປ້າ ຄັນອອກໄປວ່າ ໝູ່ໃຫຍ່ນີ້ ກິນບໍ່ເບິດແກງນະ ແຄ່ສີ່ຫ້າດອກນີ້ກະ ແຄ່ສີ່ຫ້າດອກນີ້ກະໂພດແລ້ວປະ. ອັນນີ້ເນາະ ເຮົາບໍ່ໄດ້ມາຫາເຫັດເດີຈ້າ ເຮົາມາຫາປາ ຖ້າພໍ້ເຫັດ ມັນຍັງຊິອອກອີກນີ້ນະ. ຄັນມື້ນີ້ເອົາ ມື້ເອົານີ້ມາຈອບ ພາມາຈອບກ່ອນໝູ່ໂລດ. ຫຼືວ່າມັນເປັນໄຟໄໝ້ບໍ່ນີ້ນະ? ໄຟໄໝ້ມັນອອກໜ້ອຍບໍ່ວະ? ເປັນນຳໄຟໄໝ້ມັນອອກໜ້ອຍບໍ່ວະ? ສະພາດອກງາມແທ້ມັນນະວະ ດອກງາມໂພດເດີ. ໄດ້ 20 ດອກ 20 ດອກຄືຊິພໍແກງ ໄດ້ເຫັດຫ້າດອກງາມໆ ງາມອີ່ຫຼີເນາະ. ເຈົ້າເບິ່ງດອກເຫັດນີ້ ບາງຄົນນີ້ມັນດິນຂອງຄືດິນດອນນີ້ເນາະ ອັນລະດອກໃຫຍ່ ສີ່ຫ້າດອກກະ ອ້າວ ພໍໄດ້ເກັບ ຈີປົດ ເກັບປາເມືອຈ້າ ປາຊະໂດໃຫຍ່ເຮົາ ເອົາມາເຮັດປາແດກພີ່ນ້ອງ. ເກັບປາໃສ່ຖັງເມືອຈ້າ. ເຫັດປວກກໍໄດ້ຫ້າດອກ ແຕ່ພວກດອກງາມ ງາມເດ້ປານະ ຍໍໄປຕົ້ມຍຳ ຕົ້ມຍຳ ສາມເຮືອນກໍກິນບໍ່ເບິດ ໂຕບັກໃຫຍ່ ພີ່ນ້ອງຈ້າ. ມັນບໍ່ຕາຍງາມ ແລ້ວຢາກໄດ້ ເສຍດາຍບໍ່ໄດ້ຕອນໂຕມັນເປັນໆ ມັນຈັ່ງຊິໄດ້ແບບສີງາມໆ ດິ້ນແຮງໆ ຈົວໆ. ມັນຢູ່ໃຕ້ນ້ຳດົນບໍ່ໄດ້ນະ ປານີ້ເນາະ ມັນຕາຍໄວ ບໍ່ທົນຄືພວກປາເຄິງ. ມັນບໍ່ແມ່ນປານ້ຳເລິກບໍ່? ມັນຂຶ້ນມາຫາຍໃຈຕະຫຼອດ. ເກັບປາ ເກັບປາຈ້າ. ເບິ່ງ າບັງຜາແລ້ວ. ເຫັດປວກ ບໍ່ເຄິ່ງສ່ຳວານນີ້ ບໍ່ໄດ້ເຄິ່ງວານນີ້ຊ້ຳ ວານນີ້ຫຼາຍເດ້ວານ ວານນີ້ເຄິ່ງຄຸ ຫາກຕອນຫົກ ບໍ່ໄດ້ຊ້ຳໂຕພໍແລງເມື່ອວານນີ້ຊ້ຳ. ພີ່ນ້ອງຈ້າ ຊິຝາກບັນຍາກາດໄວ້ສ່ຳນີ້ເດີຈ້າ. ເຫັດປວກກໍຍັງວ່າດອກງາມ ເບິ່ງດີກວ່າ ໄດ້ຈັກ 20 ດອກນີ້ຄືຊິແກງແຊບ.